ဝဵင်းလူင်ၸိုင်ႈတႆး ဝဵင်းလူင်တူၼ်ႈတီး ၼႆႉၶႃႈ ၼႆႉၶႃႈ ဝဵင်းလူင်ၸိုင်ႈတႆး ဝဵင်းလူင်တူၼ်ႈတီးၶႃႈ ပီႈၼွင်ႉၶဝ်။ ၼႆႉ ပၢႆႉၶဝ်ႈဝဵင်း မီးသွင်ၽႃႇသႃႇ။ ဝဵင်းလူင်ၸိုင်ႈတႆး ဝဵင်းတူၼ်ႈတီး ၼႆႉၶႃႈ။ ပီတေႇဝဵင်းၼႆႉ ၸိုဝ်ႈဝႃႈ 1894 သုင်သေပၢင်ႇလၢႆႇ သုင်သေပၢင်ႇလၢႆႇ တေႇ 47 ဢူဝ်ႈ ၼိုင်ႈ သွင် ၼႆႉ မီးတၢင်းၵႃးၼႆႉၼေႃႈ၊ တၢင်းၵႃးၵႂႃႇမႃးမႃးၼႆႉ၊ တၢင်းၵႃးၵႂႃႇမႃးမႃး။ ပၢႆႉပၢႆး။ ဢႃးလူဝ်း သဵင်ၵႃးထူၼ်ႈၼေႃႈ၊ လႆႈငိၼ်းသဵင်ၵူၼ်းလၢတ်ႈၼႃႇ ယူႇၼႆႉဝႃႈ လႆႈငိၼ်းယဝ်ႉၼႆႉ။ ယႃႉၵၼ်ၼႆၶႃႈ။ ပၢႆႉပၢႆး ပီႈပီႈ ၼႆႉၼေႃႈ။